ကို နာကြားသူတို့မှာ ကျောက်ခဲသောရောဂါ ဆေးပြီးခြင်း၊ အလုပ်အကိုင်မဖြစ်သူတို့မှာ အလုပ်အကိုင်ဖြစ်ခြင်း၊ လူအများချစ်ခင်နှစ်သက်ခြင်း၊ နတ်ပေါင်းတူညီခြင်း၊ ဆရာကောင်းတွေ့ခြင်း၊ အဆောင်ကောင်းပစ္စည်းကောင်းရခြင်း၊ တစ်နေ့တစ်ခြားလှလာပါ တိုးများခြင်းဖြစ်ပါတယ်။ ထို့ကြောင့် ဤဂါထာကို ပန်ဆင်တော်မူကြပါ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Taṇhaṅkaro mahāvīro sabbalokānukampako, vuttasāmparāgamano sabbakāmasato dharā, sabbabhīru sabbavirū sabbadevagaruttamo, sabbasvābhāviparikkhido sarabbo tiṃ karotu no. Varalakkhaṇasampanno Mihiraṅkaro mahāmuni, Sutiṅkaro mahāsiri Suvaṇṇagiritānīso, Vessarūpo mahākāyo mahānātho mahabalo, mahākāruṇiko satthā mahāshantiṃ karotu no. Mahāmohadhammahantvā yo nātho Taṇhaṅkaro, devādevamanussānaṃ lokasmiṃ sa hitaṅkaro. Yamapabbabhīrucino nīco dāmanimantaro, nīcorāpakābhīto so sarāsantiṃ karotu no. Asītyānubyañjanabhīro Dīpaṅkaro mahāmuni, pabbaṇittavakkhī satta ṭhāne dvādasayojane, vosatthasatasahassāni datvā loke vināyako, lokalokakaro satthā sarāsantiṃ karotu no. Aṭṭhāsītihasubhīro Koṇḍañño nāma nāyako, sabbadhammehi asamo sabbapāramitāgamo, vosatthasatasahassāni āyu tassa mahesino, mocetu so sabbabhayā sarāsantiṃ karotu no. Aṭṭhāsītiyaraṇāni issukatto Sutiṅkaro, Maṅgalo nāma sambuddho navītisahasāyugo, chabbaṇṇaraṃsiyo dasasahassālokadhātuyo, arahantā dasasattanti esā sotthiṃ karotu no. Navītiyaraṇānubhīro Sumano nāma nāyako, Kesarājalāsekapo navītisahasāyugo, upeto buddhaguṇehi sabbasattahitesako, karotu no mahāsantiṃ āroccañca sukhaṃ sadā. Asītiyaraṇānubhīro satthisahasāyugo, Yevato nāma sambuddho sabbalokuttaro muni, saccasarīre nibaddhā sabbamārakanuttarā, phalantāyojane niccaṃ sarāsantiṃ karotu no. Sobhito nāma sambuddho navītisahasāyugo, saṃsārasāgare satte pahūmoceti dukkhato, aṭṭhapaññāsaraṭṭhānaṃ issukatto mahāmuni, obhāsīti diṭṭhā sabbā sarāsantiṃ karotu no. Anomadassī sambuddho tejasī duggatikkamo, aṭṭhapaññāsaraṭṭhāno obhāsanto padevake, nibbānasāvako loke vosatthasatasahassāyu, karotu no mahāsantiṃ sukhitā ca mayaṃ sadā. Varuṇo nāma sambuddho lokajeṭṭho narāsabho, aṭṭhapaññāsaraṭṭhāno ādeso va virojati, vosatthasatasahassāni āyu tassa mahesino, sopi buddho kāruṇiko sarāsantiṃ karotu no. Aṭṭhāsītiyaraṇānubhīro nāyado sabbakāmado, nirantaraṃ divārattiṃ yojanaṃ bharati bhāvā, navītivosatthasatasahassāni datvā loke vināyako, moceti dukkhato satte sotthiṃ karotu no. Aṭṭhapaññāsaraṭṭhāno garuṇuttaro mahāmuni, saccapākātikārāti bharanti dvādasayojane, vosatthasatasahassāni datvā loke mahākantaro, moceti bandhanaṃ satte sopi pāletu no sadā. Aṭṭhāsītiyaraṇāni issukatto mahāmuni, Sumedho nāma sambuddho navītisahasāyugo, saccapākātikārāti bharanti yojanaṃ sadā, pāletu no sadā buddho bhayehi vividhehi ca. Paññāsaraṇānubhīro Sujāto nāma nāyako, Hemavaṇṇo mahāvīro mahākāmavinodano, navītivosatthasatasahassāni āyu tassa mahesino, sopi buddho kāruṇiko sarāsantiṃ karotu no. Asītiyaraṇānubhīro Piyadassī mahāmuni, navītivosatthasatasahassāni datvā loke ekanāyako, တောပိ သဗ္ဗဂုဏုပ္ပိတော သဗ္ဗသောကဒုက္ခပတော သဗ္ဗရောဂဝိနဿတော သဗ္ဗသောတိံ ကရောတု နော။ အသိတိရဏနုပ္ပေတော အထာဓာပိ နရဿဘော ဝေသတသာ တသာ ဟသာနိ လောကေ အထာပိ နာယကော။ တသပါကာတိကာရတိ ဖရန္တိ ယောဇနန္တရာ နိရတရံ ဒိဝရတ္တေ နာထော သောတိံ ကရောတု နော။ ဓမ္မရာဇ္ဇ သမ္ဗုဒ္ဓော အသိ ကေဟတုမုခတော အတိယော ယတိ တေဇေန သာ ဒေဝါ သုရမာနုသေ ဝေသတသာ တသာ ဟသာနိ ထတ်ဝါ လောကေ မဟာယသော သဗ္ဗသတ္တေ ပမောဇေတိ ဘယာဒုက္ခတုနောသရာ။ သိဒ္ဓတ္ထော နာမ သမ္ဗုဒ္ဓော သတ္တိရဏမုခတော တိဗောသုတ္တိဇနကော သတ္တဿ သအာယုကော သန္တရသာဂရလောကေ သန္တာရေတဝသဒေဝကေ နိဗ္ဗာပေတိ သသော သတ္တာ သရသောတိံ ကရောတု နော။ တရိရဏမုဗ္ဗေတော တေထော လောကိကနာယကော အနုပမော အတ္တာတိသော အတုလော ဥတ္တမော ဇိနော ဝေသတသာ တသာ ဟသာနိ အာယုကတ္တာ မဟေသိနော။ ကရော အာရောဇင်္စ မဟာဘူတံ ဟောတု နော သတ္တတေဇသာ။ အထ ပါဏာတရတနော ဗုဒ္ဓော လောကိကနာယကော ဇနပူဇာဝိဗောဓိန္တော နိဗ္ဗာပန္တော သဒေဝကေ နဝတိဝသတ္တသ ဟသာနိ ထတ်ဝါ လောကေ မဟာယသော ဥဒ္ဓရန္တော ဗဟုသတ္တေ သရသောတိံ ကရောတု နော။ အသိတိရဏနုပ္ပေတော ဝိပဿီ လောကနာယကော ပဗ္ဗာနိဋ္ဌဝတေတသ သမန္တာ သတ္တယောဇနေ သောပိ ဒေဝမနုဿာနံ ဗန္ဒနာပရိမောဇယိ အသိတိသဟသာယုကော နာထော သောတိံ ကရောတု နော။ သတ္တတိဟတုမုဗ္ဗေတော သိခိနာမေတနာယကော ပဗ္ဗာနိဋ္ဌဝတေတသ သမန္တာ ယောဇနသယေ သောပိ အတုရော သမ္ဗုဒ္ဓော သတ္တတိသဟသာယုကော ကရောတု နော မဟာသန္တေ သုခိတဿ မယန္တရာ။ ဝေဒု နာမ သမ္ဗုဒ္ဓော ဟေမရူပသမုပမော သတိရဏမုဗ္ဗေတော သတိဉ္စ သဟသာယုကော ယမဒေဝမနုဿေဟိ နာဂါသုရာဒိသေဟိဝါ ပုဇိတောပိ သရနာထော သရသောတိံ ကရောတု နော။ တာလိသနနုဗ္ဗေတော ကက္ခုသန္နေ မဟာမုနိ တသကာယ နိဿရန္တိ ပဗ္ဗဒွါရသယောဇနေ သတာလိသသဟသာနိ တသအာယုနုကရော ကရောတု သရနာထော အာယုသုခံ ဗလဿ နော။ ကောဏာဂမနသမ္ဗုဒ္ဓော တိဉ္သဟတ္ထသမုပ္ပတော တိဉ္သဝေသတသာ ဟသာနိ အာယုကတ္တာ မဟေသိနော။ ဓမ္မမတေန သဗ္ဗေတာ ဒေဝသံဃံ သုရာလယေ ပဟိကလေသဇနဋ္ဌံ သရသောတိံ ကရောတု နော။ ကဿပော နာမ သမ္ဗုဒ္ဓော ဓမ္မရာဇာ ပဘင်္ကရော ဝိသတိဟတ္ထမုဗ္ဗေတော ဝိသတသဟသာ အာယုကော အနုပမော သမသမော ဒေဝသတ္တာနုတ္တရော ကရောတု နော မဟာသန္တေ အာရောဇင်္စ ဇယန္တရာ။ အထာရတဟတုဗေတော ဂေါတမော သစ္စဝန္ဒနော သဗ္ဗညု သဗ္ဗတိလကော သဗ္ဗလောကသုခံပရော သမ္ဗုဒ္ဓော သဗ္ဗဓမ္မာနံ ပဂေဟိ ဗာဇဝါယုကော ဝိဇ္ဇာစရဏသမ္ပန္နော သော သရရောဇံ သရတု နော။ အဗ္ဗတိကာစ သမ္ဗုဒ္ဓါ အနေကာသတကောတိယော သဗ္ဗလောကမဘိညာယ သဗ္ဗသတ္တာနုကမ္ပိနော သဗ္ဗဝေရဘယာတိကာ သဗ္ဗလောကသုခံပရာ သဗ္ဗရောဂဝိနဿန္တော သဗ္ဗသောတိံ ကရောတု နော။ အနာဝတေသ သမ္ဗုဒ္ဓော မိတ္တိယော ဒေဝပူဇိတော မဟေဇိကော မဟာဒေဝော မဟာသန္တိံ ကရောတု နော။ သဗ္ဗေ ပစ္စေကသမ္ဗုဒ္ဓါ မဏိဒေါသဇာနကောဝိဒာ နိရာလယ နိယသေဃ အပ္ပမေယ မဟေသယော ဒုရ္ဘိဝိနယေ ဒိဋ္ဌဝါ သမ္ပတ္တ သက္ခဏေန ပိ သန္ဒိဋ္ဌိက ဖလေ ကត្វា သရသန္တိ ကရောတု နော။ ဒုက္ခသတ္တာဒိ သမ္ပန္နော ဓမ္မော သဗ္ဗယတ္တိကော သန္တရသာဂရ လောကေ တာရေတိ ဇိနာဂောစရော ကိလေသာဇာလဝိတ္တာတိ ဝိသုဒ္ဓော ဗုဒ္ဓသေဝိတော နိဗ္ဗာနဂမနော သန္တော သရသောတိံ ကရောတု နော။ သီလာဒိဂုဏသမ္ပန္နော သံဃော မဂ္ဂဖလေတိတော ဇိတေန္ဒြော ဇိတပါပော ဒက္ခိဏေယော အနုတ္တရော အနာသဝော ပရိသုဒ္ဓော နိတ္တသာ သေ ဘဝသဝေ နိဗ္ဗာနဂောစရသန္တော သရသောတိံ ကရောတု နော။ လောကီလူသားများ ကောင်းကျိုးဖြစ်စေရန် ကုသိုလ်ဖြစ်စေရန် စီစဉ်ဆောင်ရွက်ပေးဖို့ ကြံရွယ်ခဲ့တာ ဘုန်းကြီးကြာပါပြီ။ ယခု